ທີ່ພູດເຖິງເລື່ອງທຳມະ ພວກຄາລະວາດສະແດງທຳທັງຫຼາຍ ຄົນເວົ້າທຳມະ ສ່ວນມາກຊິເວົ້າເລື່ອງພະເຮັດຜິດວິໄນ ຫຼື ຖ້າເວົ້າເລື່ອງພະເຮັດຜິດວິໄນແລ້ວ ມັນຊິຄືຮູ້ສຶກວ່າຕົວເອງນັ້ນຮັກສາສາສະໜາໄດ້ດີກວ່າ ເກັ່ງກວ່າ ຂົ່ມເຫງພະໄດ້ ວ່າກູນີ້ເກັ່ງເດ້ ໄປຈັ່ງຊັ້ນເດ້. ເຮົາມາຊອມເບິ່ງ ຜູ້ໃດປາກຂຶ້ນກໍຄອຍແຕ່ຈະຈັບຜິດພິກສຸເດ້ ຈັບຜິດພິກສຸສົງ ອັນນັ້ນເປັນອາບັດ ອັນນີ້ເປັນອາແບັດນະ ອາບັດຫາພໍ່ຫາແມ່ມຶງບໍ? ສູບໍ່ຮູ້ຈັກວ່າອັນໃດເປັນຖານະ ບໍ່ເປັນຖານະບໍ? ອະຖານະກັບຖານະມັນຄົນລະຢ່າງກັນ ເຈົ້າຂອງບໍ່ໄດ້ຢູ່ໃນຖານະຊິມາປັບອາບັດໄດ້. ທ່ານບອກວ່າປາກຂຶ້ນນັ້ນຢາກເກັ່ງກວ່າເພິ່ນໂລດເດ້ ບໍ່ຮູ້ຈັກຮອດອະຖານະ ແຕ່ຄອຍແຕ່ຈັບຜິດນັ້ນແຫຼະ ເຈົ້າຂອງເອງຄືບໍ່ຈັບຜິດເຈົ້າຂອງບຸ ນະ ຊິເປັນຈັ່ງຊັ້ນເດ້. ຖ້າເວົ້າຂຶ້ນຮູ້ໂລດ ອັນເລື່ອງວິໄນ ອັນນັ້ນອາບັດ ອັນນີ້ບໍ່ບັດເດ້ ແບບວ່າຈັກຮອດຖານະຂອງເຈົ້າຂອງ ສິ່ງທີ່ຄວນ ແລະ ບໍ່ຄວນນັ້ນແຫຼະ ອະຖານະເປັນສິ່ງທີ່